จะพาญาติมาหาญาติ ไปอยู่เชียงใหม่ 40 กว่าปี เดี๋ยววันนี้จะไปหาแม่เขาแล้วนะ ၸႂ်မႅၼ်ႈၸႂ် ၸိူၵ်ႈယဝ်ႉ သပ်ႉသၶရၢႆႉ ပၼ်ႁႅင်းဢိတ်း การพลัดพราก คนแก่ที่คิดถึงลูกก็จะเก็บรูปลูกไว้นะ แนบชิดอยู่กับตัว วันนี้ได้มีโอกาสนะ ได้พาอาทุนมาเยี่ยมหาแม่ 40 กว่าปี ไปอยู่เชียงใหม่ นี่ดูความเป็นแม่นะ เก็บรูปไว้ดูต่างหน้าเวลาคิดถึง เนี่ยคือสาเหตุของความลำบากนะ ก็ต้องกระเสือกกระสนนะฮะ หนีไปหาทำงาน อันนี้ก็ไปแต่งงานอยู่เชียงใหม่นะ มีลูก มีครอบครัวอยู่เชียงใหม่ วันนี้ได้มาเยี่ยมหาแม่ แม่ 80 လဵဝ်ဢွၵ်ႇၸဝ်ႉ မီးၵႃႈႁိုဝ်ၵေႃႈ 80 ၵႃႈႁိုဝ်ၵေႃႈ။ 89 ဢႃႇ 80 89 ဢိူဝ်ႈ ၸူမ်းမႃးၶႃႈ ဝၢင်း 89 ၼၼ်ႉၵေႃႈ ပီႈၼွင်ႉ မႂ်ႇသုင်ၶႃႈ။ မႂ်ႇသုင်ၸႃႉ။ ပီႈလၢင်းမႃး။ မႃးတူၺ်းလူး လၵ်ႉတူၺ်းလူး။ ငိုၼ်းလဵတ်ႇသိင်ႇဢႃႈ မုၼ်းဢိူၺ်း။ ႁၼ်ႁိုဝ် ႁၼ်ၼႆဝႃႈ မႄႈ မႄႈ ပႆႇႁၼ် ႁၼ်တႄႉ။ นี่ คนนี้นะ อาทุนนะครับ ได้จากบ้านปางคำไปอยู่เชียงใหม่ ไปอยู่เชียงใหม่ 40 กว่าปี วันนี้กำลังมาแอ่วหา มาหาแม่ มาหาแม่ นี่มาดูความตื่นเต้น นาทีระทึก แม่กับลูกได้ปะกันเนาะ มา ตื้นตันใจพี่น้อง ลูกกับแม่ ดูดิ เอ้ย ပေႃးဢမ်ႇမႃးပွၵ်ႈၼႆႉတႄႉ လူဝ်ႇမႃးၵွတ်ႇလုၵ်ႈဝႆႉဢႃႈ။ ဢိူဝ်ႈ ၼမ်ႉတႃလႆ ဢိူဝ်ႈ။ ပဵၼ်သင်ၼၼ်ႉလီလႃႈ။ ၸိူဝ်းၵၢၼ်ၼင်ႇမိူင်းၵူၼ်းၼင်ႇၼၼ် ဢၼ်ၼႆႉ လီၼင်ႇၼၼ် ဝႃႈတူၺ်းဝႃႈ မႂ်ႇသုင်ၶႃႈ ဢေႃႈၶႃႈ။ မႂ်ႇသုင်ဢႃႈလုၵ်ႈ။ ၼႆႉ မၼ်းယူႇၵဵင်းမႆႇ။ ဢူဝ်း ၵႂႃႇဝႃႈၸၢၵ်ႈ မႄႈၵေႃႈဢွၵ်ႇၼၼ်ႉၼႃႇ ၵေႃႈၵႂႃႇ 2 ပီဢႃႈ မႄႈၵေႃႈၵႂႃႇ 2 ပီဢႃႈ ၵေႃႈပႆႇၵႂႃႇဢေႈ ၵေႃႈၵႂႃႇ 2 ပီဢႃႈ။ တီႈၵႂႃႇတူၺ်းလူး တူၺ်း 40 ပၢႆလႄႈ လွင်ႈမႂ်းယင်းပႆႇၵိူတ်ႇ ပဵၼ်ၼၼ် 40 ပၢႆလႄႈၵႂႃႇ ၸၢႆးၶမ်းသူၵႂႃႇ လႆႈယူႇတီႈ 40 50 ၸႂ်ၶႃၵူဝ်မႃး ၸၢႆးၶမ်းသူ ဢႃႇသၢၵ်ႈလႆႈ 17 18 ၵေႃႈ ဢွၵ်ႇၵႂႃႇၼၼ်ႉၼႃႇ။ ဢိူဝ်ႈ ပဵၼ်ၼႆၵေႃႈ ၵူႈတင်းသၢမ်ၵူႈသၢမ် မႃးႁၼ်ၵၼ်ၼႃႇ သၢၵ်ႈၵၼ်မႆႈပႆႇႁႆႈဢႃႈ မႃးတီႈပဵၼ်ႁႆႈဢႃႈ။ ဢိူဝ်ႈ ပိူၼ်ႈဝႃႈ ႁႆႈၵွပ်ႈမီးတၢင်းသိူဝ်းၸႂ် ဢိူဝ်ႈ ၼႆ။ လွင်ႈမိူဝ်ႈၸႂ် ဢိင်သွင်သၢမ်ၵူႈ။ ဢိူဝ်ႈ ၼႆႉၵေႃႈ ဢၼ်ၼႆႉၵေႃႈ ပေႃးၶႂ်ႈလၵ်းၼႆႉ လူဝ်ႇၶဝ်ႈပွႆး၊ ပေႃးၶႂ်ႈလၵ်းၶဝ်ႈၵၢတ်ႇ၊ ပေႃးၶႂ်ႈၶလၢတ်ႇၶဝ်ႈပွႆးၼႆႉ ၼႆႉၵေႃႈပဵၼ်ၼွင်ႉ ၼႆႉ ၵူႈၶမ်း ၼႆႉပဵၼ်လုၵ်ႈပဵၼ်လၢၼ်။ မႂ်ႇသုင်ဢႃႈ ပဵၼ်ၽႂ်လၢတ်ႈလူး၊ ႁဝ်းပဵၼ်လုၵ်ႈၽႂ်လၢတ်ႈလူး ဢေႈ၊ လုၵ်ႈၽႂ်။ ႁွင်ႉမႃး 3 ဝၼ်းၵွၼ်ႇ မၼ်းယင်းတေတႅပ်းတတ်းၸႂ်။ 3 ဝၼ်းၵွၼ်ႇၼႃႇ မၼ်းဝႃႈ ၵဝ်ဝူၼ်ႉတူၺ်း 3 ဝၼ်းၵွၼ်ႇဝႃႈ ဝႃႈပေႃးဢမ်ႇမိူဝ်း ဢွၵ်ႇၸဝ်ႉတၢႆၵေႃႈ ၵႂႃႇၽဝ်ၵႂႃႇၼႆ။ ၸမ်တၢႆလၢႆပွၵ်ႈဢႃႉၼေႃႈ။ ပႂ်ႉၵေႃႉၼႆႉၵေႃႈၼေႃႈ။ นี่นะครับ พ่อแม่กับลูกได้พลัดพรากกัน 40 ปี ด้วยความยากลำบาก วันนี้เพิ่งจะกลับมา ลูกก็อู้กำเมืองอย่างเดียวนะ เดี๋ยวนี้นะ อู้กำปางคำก็ไม่ค่อยได้ละ เมื่อก่อนมันข้ามมาข้ามน้ำมา เมื่อวันนั้น ใจอ้ายยอมจริงๆ รับเอง เพิ่นมาถาม ၵွတ်ႇယႃႈယႃႈ ၵွတ်ႇၼႃႈ ပႆၼႃႈၵၼ် ဢိူဝ်ႈ ဢၼ်ၼႆႉ ပွၵ်ႈၼႆႉမႃး ဢမ်ႇဢဝ်ဢႃႇထုၼ်းမႃးၵေႃႈ ဢဝ်လၢၼ်မႃးၸွမ်းၵွၼ်ႇၼႃႈ ဢဝ်လဵၼ်မႃးၸွမ်းထႅင်ႈၵေႃႉၵွၼ်ႇၼႃႈ။ တေၵႂႃႇႁူႉလႆႈဢႃႈ မိူဝ်းၵိၼ်ၼႃႈၶဝ်ႈ ၵိၼ်ယဝ်ႉဢႃႈ ဝၢၼ်ယူႇၼေႃႈ။ ၵိၼ်လႆႈသွင်ဝၢၼ်ႇၼႃႈ ၼိုင်ႈ ဢီႈဝၢၼ်ႇသမ်ႉႁဵတ်းမီး 5 ၼိဝ်ႉလႃႈ။ ဢေႃႈ ၶႃႈၼႆႉ ဢေႃႈ ဢမ်ႇၸႂ်ႈဝႃႈ 5 ဝၢၼ်ႇၼႃႈ။ ဢိူဝ်ႈ။တွင်းပၼ်ၼႃႇ တႆးၵေႃႉဢၢႆႈၶမ်းမၼ်းဝႃႈၼေႃႈ ၸဵမ်မိူဝ်ႈလဵၵ်ႉလဵၵ်ႉဢႃႈ ဢၢႆႈၶမ်းဝႃႈၼၼ်ႉ ၵဝ်ယူႇမိူင်းထႆးယူႇ မိူဝ်ႈလဵဝ်ၼႆႉ တၢႆလႃႈ။ ႁဵတ်းသိုၵ်းဢႃႈ ႁဵတ်းသိုၵ်းဢႃႈ ပွင်ႉပွင်ႉပွင်ႉဢႃႈ ယိုင်ႈၵွင်ႈဢႃႈၼႆႉ တိုၵ်းမၢၼ်ႈဢႃႈၼႆႉ။ ထၢႆႇဢႃႈ ၼႆႉ ပွင်ႉပွင်ႉဢႃႈ။ထုၵ်ႇၸႂ်မႅၼ်ႈၸႂ် ၸိူၵ်ႈယဝ်ႉ သပ်ႉသၶရၢႆႉ ပၼ်ႁႅင်း ဢိၼ်ႇလၢပ်ႉတႆး သေၵမ်း။